ହ୍ୟାଲୋ। କୁମ୍ଭୀର ନାଇଁ କେଁ? କୁମ୍ଭୀର ଆରୁ ଯେନ୍ ଗଜ ଯେନ୍ ଥିଲେ ଯେ, ପୂର୍ବ ଜନ୍ମରେ କାଣା ଥିଲା? ସେଟା ଟିକେ କହେବେ। ବୁଝିଲେ କି? ଠିକ୍ ଅଛେ। ଆମର୍ ସମସ୍ତ କର୍ମକର୍ତ୍ତା ମାନଙ୍କୁ ବିଶେଷ ବିଶେଷ ଅନୁରୋଧ, ଦୟାକରି ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ନିଜ ନିଜ ଜାଗାରେ ବସ। ବସି ପଡ଼। ନନୀର କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ନାହିଁ। ଏ ସୁରୁ ନନୀ, ଆମର ଯେନ୍ କି କେସିଙ୍ଗା ଗ୍ରାମର ଅନ୍ତ ବାବୁ। ବୋରିଙ୍ଗପଦର। ବୋରିଙ୍ଗପଦର କେସିଙ୍ଗା ପାଖ। ତ ଯେନ୍ ଗଜ, ଗଜ ବୋଇଲେ ହାତୀ। ହାତୀ। କୁମ୍ଭୀର। ହଁ। ଗଜ ଯେତେବେଲେ ପାଣି ପିଇଛି, ସେଇ ସମୟରେ କୁମ୍ଭୀର ଗଜର ପାଦକେ ଧରିଛେ। ତ ପ୍ରଭୁ ରକ୍ଷା କର, ରକ୍ଷା କର ବୋଲିକରି, ହଁ, ସେ ଗଜଟା ଡାକ ଦେଇଛେ ପ୍ରଭୁ। ତ ସେ ଗଜ ପୂର୍ବରେ କିଏ ଥିଲେ ଆଉ କୁମ୍ଭୀର କିଏ ଥିଲେ? ପୂର୍ବ ଜନ୍ମରେ ଗଜ କିଏ ଥିଲେ, କୁମ୍ଭୀର କିଏ ଥିଲେ? କିଏ ଥିଲେ? ଯେନ୍ତି ଦୁଇ ଲୋକ ଏନ୍ତି ଧରା ଧୁରି ହେଲେ। ଆହେ ନୀଳ ଶୈଳ ପ୍ରବଳ ମତ୍ତ ପାରଣ, ମହାରତନ ଲେନି ବନକୁ କର ଦଳନ। ଆହେ ନୀଳ ଶୈଳ, ଆହେ ନୀଳ ଶୈଳ ପ୍ରବଳ ମତ୍ତ ପାରଣ, ମହାରତନ ଲେନି ବନକୁ କର ଦଳନ। ଆହେ ନୀଳ ଶୈଳ। ଆହା ମୃଗୁଣୀକୁ ଘୋର ବନେ ପଡ଼ିଥିଲା ତୋଷଣ, ଡାକିଲା ମାତ୍ରକେ ହରି ରକ୍ଷା କଲ ଆପଣ। ଆହେ ନୀଳ ଶୈଳ, ଆହେ ନୀଳ ଶୈଳ ପ୍ରବଳ ମତ୍ତ ବାରଣ, ମହାରତନ ଲେନି ବନକୁ କର ଦଳନ। ଆହେ ନୀଳ ଶୈଳ। ଆଗୋ ଲକ୍ଷେ ଯୋଜନରୁ ଗଜ ଡାକ ଦେଲା ଆପଣ। ଚକ୍ର ପେଶି ନଗ୍ର ନାଶି ରକ୍ଷା କଲ ଆପଣ। ଆହେ ନୀଳ ଶୈଳ ପ୍ରବଳ ମତ୍ତ ବାରଣ, ମହାରତନ ଲେନି ବନକୁ କର ଦଳନ। ଆହେ ନୀଳ ଶୈଳ। ଦିନେ ଯାହାକୁ ରଖନ୍ତି ଅନନ୍ତ, କେ କରିପାରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ସେହି ଦୁର୍ଯ୍ୟୋଧନ? ଜଳରୁ ରଖିଲେ ଗଜକୁ, କି କରିଲା ସେ ଯେ କୁମ୍ଭୀର? ମୃଗୁଣୀକୁ ପ୍ରଭୁ ରଖିଲେ, କି କରିଲା ବାଘ ଛାର? ବିଭୀଷଣକୁ ପ୍ରଭୁ ରଖିଲେ, କି କରିଲା ସେ ରାବଣ? ପ୍ରହ୍ଲାଦକୁ ସେ ରଖିଲେ, କି କରିଲା ସେ ଯେ ହିରଣ୍ୟ? ଭଗବାନ ଯାହାକୁ ରଖବାର ଅଛେ ବିଶ୍ୱ ବ୍ରହ୍ମାଣ୍ଡରେ, ତାକୁ ମାରଲା ଲୋକ କିଏ ନାଇଁ। ନାଇଁ ହେବାର। ଭଗବାନ ଯାହାକୁ ମାରବାର ଅଛେ, ହଁ, ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ରଖଲା ବାଲା କିଏ ନାଇଁ। କିଏ ନାଇଁ ହେବାର। ଯେତେବେଳେ ଗଜ, ହଁ, ପାଣି ପିଇବା ପାଇଁ ସରୋବରକୁ ଯାଇଛି। ହଇ ଗୋ। ସେଇ ସମୟରେ କୁମ୍ଭୀର ପାଦ ଧରିଛି। ହଁ, ହଁ। ଆରେ କେଡ଼େ ବଡ଼ ଭକ୍ତ ମୋର। ହେଟା ନାଇଁ ହେଇପାରେ ଇନ, ଜାଣିଛ? ତ ସେ ଗଜ କିଏ ଥିଲେ ଆଉ କୁମ୍ଭୀର କିଏ ଥିଲେ? ହଁ। ଯେ ଭଗବାନ ନାରାୟଣ ଗଜକୁ ରଖବା ପାଇଁ ସ୍ୱୟଂ ଗରୁଡ଼ ପୃଷ୍ଠରେ ବିରାଜମାନ କରିକରି ଆସିକି ରକ୍ଷା କଲେ। କୁମ୍ଭୀରକେ ମାରିଥିଲେ। ସେ କୁମ୍ଭୀର କିଏ ଆରୁ ସେ ଗଜ? ଆର୍ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଇଟା ଶ୍ରୀ ସତ୍ୟ ଯୁଗର କଥା କର ଏ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଶ୍ରୀ ସତ୍ୟ ଯୁଗର କଥା କର ଏ ଶ୍ରବଣ। ଆଗୋ ବୈକୁଣ୍ଠପୁରେ ଦେଖ ପ୍ରଭୁ ନାରାୟଣ, ଅନନ୍ତ ଶଯ୍ୟାରେ ଦେଖ କରିଲେ ଶୟନ। ଆଗୋ ଜୟ ବିଜୟ ବଳିର ସେବା କଲେ ଜାଣ, ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ। ନୀଳ। ହଁ, ହଁ। ଯେତେବେଳେ ଭଗବାନ ବିଷ୍ଣୁ ବୈକୁଣ୍ଠପୁରରେ ରହିଥିଲେ, ହଇ ଗୋ। ସେଇ ସମୟରେ ହଁ। ଗୋକୁଳେଶ୍ୱର ଗ୍ରାମ ପଞ୍ଚାୟତ ସରପଞ୍ଚକୁ ମୁଁ ଅନୁରୋଧ କରୁଛେ, ଆପଣ ଟିକେ ଆମର ଷ୍ଟେଜକେ ଆସିକରି ଟିକେ ଦି ପଦ କହେବେ, ଆମର ସାଙ୍ଗେ ଟିକେ ରହେବେ ବୋଲି ମୁଇଁ ଭାବୁଛେ। ଆପଣ କେନେ ଅଛନ୍? ଯଥାଶୀଘ୍ର ଆମର ଷ୍ଟେଜକେ ଟିକେ ଚାଲି ଆସନ୍। ମଞ୍ଚକେ ଟିକେ ଆସନ୍। କେନ୍ ସରପଞ୍ଚ ଆଜ୍ଞା? ଓହୋ। ହଁ। ଆସନ୍, ଆସନ୍। ନାଇଁ, ନାଇଁ, ନାଇଁ ଆଜ୍ଞା, ରାଇଟ୍ ପ୍ରଭୁ। ଆସନ୍, ଆସନ୍ ଆଜ୍ଞା। ତମେ ଆସଲେ ଆମର ବି ଲାଭ ହେସି କି ନାଇଁ? ସବୁ କହମି, ଗୋଟେ ଗୋଟେ କହମି, ସବକର ଚିଠି ଅଛି। ହରବର ନାଇଁ ହୁଅ, ଆରାମ ସେ କହ, ହେଲା। ସରପଞ୍ଚ ବାବୁ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଇଥର ତାଙ୍କୁ ଏମଏଲଏ କର୍ମା। ଆସନ୍ତା ବର୍ଷ ଦେଖାଯିବା। ହଁ, ନିହାତି ଭାବେ। ତ ହେଟା ଜିଲ୍ଲା ପରିଷଦ ବି ତ ହନ୍ ଗୋ। ତ ତ ଆମର ସରପଞ୍ଚ ମହୋଦୟ ଆମକୁ କିଛି ସମୟ ଟାଇମ ଦେଇଥିବାରୁ ତାଙ୍କର ବିଶେଷ ବିଶେଷ ଧନ୍ୟବାଦ। ଆର୍ ଦୁଇ ପଦ ସେମାନେ କହିବେ ବୋଲି ଆମେ ଆଶା ଆମର ଆଶା ବିଶ୍ୱାସ। ଆଜି ଏଇ କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ସିଂ କ୍ଲବ ତରଫରୁ ଯେଉଁ ସୁନ୍ଦର ଭାବେ ନାଟ୍ୟ ଦଣ୍ଡ ନୃତ୍ୟ ହେଉଛି, ବହୁତ ସୁନ୍ଦର, ସମସ୍ତେ ଦେଖୁଛନ୍। ମୁଇଁ ଏନେ ଡିଷ୍ଟର୍ବ କରବାର ଲାଗି ନାଇଁ ଆଏବା। ବହୁତ ସୁନ୍ଦର ହଉଛେ ନାଟ, ସମସ୍ତେ ଉପଭୋଗ କରୁଛନ୍। ମୁଇଁ ଚାହୁଁଛେ ଏନେ ସମସ୍ତେ ମୋର ବୟୋଜ୍ୟେଷ୍ଠ ଗୁରୁଜନ, ମା ବାପା, ସମସ୍ତେ ଆସିଥିବା ଯେତେ ଦର୍ଶକ କିମ୍ବା ଏଠାରେ ମୋର ସିଂ କ୍ଲବ ଭାଇ ବନ୍ଧୁମାନେ ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି ନାଟ ଲାଷ୍ଟ ପର୍ଯ୍ୟନ୍ତ ସୁନ୍ଦର ଭାବରେ ଦେଖି ନିଅନ୍ତୁ। ଧନ୍ୟବାଦ। ନନିଲ, ତ ନାରାୟଣ ବିଷ୍ଣୁ ଯେତେବେଳେ ବୈକୁଣ୍ଠପୁରରେ ଶୋଇଥିସନ୍, ତାଙ୍କୁ ଜଗବା ପାଇଁ ଦୁଇଟା ଜଗୁଆଲ ଥିଲେ। ଥିଲେ ଗୋ। ଜୟ ଏବଂ ବିଜୟ। ବିଜୟ। ଭଗବାନ ବିଷ୍ଣୁଙ୍କର ସେବାକାରୀ। ତ ଜୟ ବିଜୟ ଯେତେବେଳେ ବିଷ୍ଣୁଙ୍କୁ ଜଗି କରି ରହିଛନ୍, ହଁ। ସେଇ ସମୟରେ ସେଇ ରାଜ୍ୟରେ ଗୋଟେ ରାଜା ଥିଲେ। ହଇ ଗୋ। ତ ରାଜା ଗୋଟେ ସୁନ୍ଦର ଉପହାର ଦେଲେ ଜୟ ବିଜୟଙ୍କୁ। ହଁ, ହଁ। ତ ଜୟ ବିଜୟ ଘରକୁ ନେଲେ। ଆରାମ ସେ ଦେଖ, କଥା ସରୁ ତାର। ଗୁଟେ ଗୁଟେ କରି କହୁଛେ ପରେ, ଆରାମ ସେ ଧ୍ୟାନ ଦେଇକରି ଶୁନୁଥନ୍। ଜାରା ଶବରର କଥା ବି କହମି, ଶ୍ରମଣା ଶବରର କଥା ବି କହମି, ସମକର କଥା କହମି। ନାଇଁ ନା ବନି? ହଁ, ହଁ। ତ ସମସ୍ତେ ଶାନ୍ତି ଶୃଙ୍ଖଳା ସହିତ ବସନ୍। ତ ଯେତେବେଳେ ଜୟ ବିଜୟଙ୍କୁ ଜଣେ ରାଜାଟେ ଉପହାର ଦେଲେ, ହଁ, ହଁ। ତ ସେଇ ଉପହାରକୁ ଜୟ ବିଜୟ ଘରକୁ ନେଇଛନ୍। ହଇ। ତ ଜୟ ବୋଇଲେ ଇଟା ମୋର ମାକୁ ଦେମା, ବିଜୟ ବୋଇଲେ ନା ଇଟା ଆମର ଗୁରୁକୁ ଦେମା। ହଁ, ହଁ। ତ ଦୁଇ ଭାଇ ଘିଚା ଟଣା ହଉଛନ୍। ହଇ ଗୋ। ଆମେ ଯେନ୍ ଗୁରୁ କରିଛୁ, ଗୁରୁ ଦକ୍ଷିଣା ନେଇ ଦେବାର ପର୍ଯ୍ୟନ୍ତ ଆମର ମୂଲ୍ୟ ନାଇଁ ନ। ନାଇଁ ନ। ଇ ଉପହାରକେ ନେଇକରି ଆମର ଗୁରୁଙ୍କୁ ଦେମା। ହଁ। ଆଉ ଗୁଟେ ପୁଅ ବୋଲୁଛେ, ମୋର ମାକେ ଦେମା। ଜୟ ବୋଲୁଛେ, ନାଇଁ, ନାଇଁ, ବିଜୟ ବୋଲୁଛେ। ହଁ, ହଁ। ତ ଦୁଇ ଜଣ କଳି ଝଗଡ଼ା ହେଇଗଲେ ସତ୍ୟ ଯୁଗରେ। ହଁ, ହଁ। ଆଉ ଦୁଇ ଜଣ ଦୁହେଙ୍କୁ ଅଭିଶାପ ଦେଲେ। ତୁଇ ଗୁଟେ ଗଜ ମୂର୍ଖଟା, ଆର ଜନ୍ମରେ ତୁଇ ଗୁଟେ ଗଜ ହେଇକରି ଜନ୍ମ ହେବୁ। ହଁ। ଯେତେବେଳେ ବିଜୟ କହିଛେ ଜୟକୁ, ସେଇ ଅଭିଶାପ ଲାଗିଗଲା ଜୟକୁ। ହଁ, ହଁ। ଆଉ ସେ କାଣା ବୋଇଲେ ଜାଣିଛ? କାଣା କହିଲେ? ତ ତୁଇ ଗୁଟେ ବ୍ୟାଘ୍ର ରୂପରେ ଜନ୍ମ ହେବୁ। ହଁ। ବ୍ୟାଘ୍ର ଅର୍ଥ କୁମ୍ଭୀର। ତ ଦୁଇ ଜଣ ଯେତେବେଳେ ଅଭିଶାପ ଦିଆ ଦିଆ ହେଇଛନ୍, କିଏ କିଏ? ଜୟ ଏବଂ ବିଜୟ। ଆଗୋ ମର୍ତ୍ତ୍ୟ ମଣ୍ଡଳେ ସେହି ଯେ ହୋଇଲେ ଜନମ, ଗଜ ରୂପକୁ ସେହି ଯେ କରିଲେ ଧାରଣ। ମର୍ତ୍ତ୍ୟ ରୂପକୁ ଯେ ସେହି ହୋଇଲେ ଜନମ, ଗଜ ରୂପେ ଜନମ ଯେ ହୋଇଥିଲେ ଜାଣ। ନନୀଲ, ତ ଦୁଇ ଭାଇ ଯେତେବେଳେ ଅଭିଶାପ ଦିଆ ଦେଇ ହେଲେ, ହଁ। ଭଗବାନ ବିଷ୍ଣୁଙ୍କର ପାସକେ ଗଲେ। ହେ ପ୍ରଭୁ ନାରାୟଣ, ଜାଣତେ ଅଜାଣତେ ଆମର ଭୁଲ ହେଇଯାଇଛେ। ହଁ। ତ ଦୁହେଁ ଦୁହିଁଙ୍କୁ ଆମେ ଅଭିଶାପ ଦେଇଛୁଁ। ସେଇ ବୋଇଲା ମତେ ଗଜ ରୂପରେ ଜନ୍ମ ହେବୁ, ମୁଇଁ ବୋଇଲି ତାକୁ କୁମ୍ଭୀର ରୂପରେ ଜନ୍ମ ହେବୁ। ହଁ। ତ ଇ ଶାପ୍ୟରୁ ଆମେ କେନ୍ତା ମୁକ୍ତି ପାଏମା ପ୍ରଭୁ, ତୁମେ ହିଁ ଆମକୁ ମୁକ୍ତି ପଥ ଦେଖାଅ। ହଁ, ହଁ। ଠିକ ଅଛେ, ଶାପ୍ୟ, मुंह से निकला हुआ बात, धनुष से निकला हुआ तीर कभी भी वापस नहीं नहीं आसे ଗୋ। ଯଦି ତମେ ଅଭିଶାପ ଦେଇଛ, ମର୍ତ୍ତ୍ୟ ମଣ୍ଡଳରେ ତମକୁ ଜନ୍ମ ହେବାକେ ପଡ଼ବା। ହଁ, ହଁ। କିନ୍ତୁ ମୁଇଁ ସେ ପକ୍ଷରୁ ଉଦ୍ଧାର କରିବି ତମକୁ ବୋଇଲେ। ହଇ ଗୋ। ତମକେ ଉଦ୍ଧାର କରବା ଲାଗି। ତ ଜୟ ଜନ୍ମ ହେଇଛେ କୁମ୍ଭୀର ରୂପରେ, ହଁ। ବିଜୟ ଜନ୍ମ ହେଇଛେ ଗଜ ରୂପରେ। ଗଜ ରୂପରେ। ତ ଗଜ ଯେତେବେଳେ ପାଣି ପିଇବା ପାଇଁ ସରୋବରକୁ ଯାଇଛି, ହଁ, ହଁ। ସେଇ କୁମ୍ଭୀର ଜଗିକ ରହିଛି ବିଜୟଙ୍କୁ। ହଇ ଗୋ। ବୋଇଲେ ଗଜକୁ ଜଗିକ ରହିଛି। ହଁ, ହଁ। ଯେତେବେଳେ ପାଣି ପିଇବି ବୋଲିକରି ଗଜଟା ସରୋବରକୁ ଯାଇଛି, ହଁ। କୁମ୍ଭୀର ତାର ପାଦକୁ ଧରିକରି ଖାଇମି ବୋଲିକରି ବିଚାର କରିଛି। କରୁଛି। ତ ସେଇ ସମୟରେ ପ୍ରଭୁ ନାରାୟଣଙ୍କୁ ସୁମରଣା କଲେ ଗଜ। ହେ ପ୍ରଭୁ ରକ୍ଷା କର, ପ୍ରଭୁ ରକ୍ଷା କର, ପାଣି ପିଇବା ପାଇଁ ମୁଇଁ ଆସିଥିଲି, କିନ୍ତୁ ଇ କୁମ୍ଭୀର ମତେ ଖାଇବା ପାଇଁ ମୋର ପାଦକେ ଧରିଛି। ହଁ, ହଁ। ତ ସେଇ ସମୟରେ ପ୍ରଭୁ ନାରାୟଣ କଥା ଦେଇଥିଲେ ଯେ ତମକୁ ମୁଇଁ ହିଁ ସଂହାର କରିବି, ଆଉ ମୁଇଁ ହିଁ ତମକୁ ଉଦ୍ଧାର କରିବି ବୋଇଲେ। ହଇ ଗୋ। ଆଗୋ ଗରୁଡ଼ ପୃଷ୍ଠରେ ବସି ପ୍ରଭୁ ନାରାୟଣ ଉଦ୍ଧାର କରିଲେ ଦେଖ ଶୁଣ ଦେଇ ମନ। ଆଗୋ ଗରୁଡ଼ ପୃଷ୍ଠରେ ବସି ପ୍ରଭୁ ନାରାୟଣ ଉଦ୍ଧାର କରିଲେ ଶୁଣ ଶୁଣ ଦେଇ ମନ। ନନୀଲ। ହଁ, ହଁ। ତ ଭଗବାନ କଥା ଦେଇଥିଲେ ତାଙ୍କର ପ୍ରିୟ ଭକ୍ତ ଜୟ ବିଜୟଙ୍କୁ ବୋଲିକରି ହଇ ଗୋ। ରକ୍ଷା କର ବୋଇଲା ମାତ୍ରକେ ପ୍ରଭୁ ଗରୁଡ଼ ପୃଷ୍ଠରେ ବିରାଜମାନ କଲେ। ହଁ। ଆଉ କୁମ୍ଭୀରକୁ ମାରିକରି ଗଜକୁ ଉଦ୍ଧାର କଲେ। ଆଉ ସେ କୁମ୍ଭୀରକୁ ଯେତେବେଳେ ମାରିଛନ୍, ପୁଣି ଥରେ ସେ କୁମ୍ଭୀର ମରିକରି ବୈକୁଣ୍ଠପୁରକେ ଭଗବାନଙ୍କର ସେବା କରିବା ପାଇଁ ଚାଲିଗଲେ। ପୁନର୍ବାର ପଲେଇ ଗଲେ। ଯାହାର ପୁରକେ ସେ। ନଈ ପାଣି ନଈକି ଗଲା ତୋର ହୁଏ ନା। ତ ଇଟା କେନ୍ ପୁରାଣର କଥା ଜାଣିଛ? କେନ୍ ପୁରାଣର କଥା? ଆଗୋ କାର୍ତ୍ତିକ ପୁରାଣେ ଦେଖ ରହିଛି ପ୍ରମାଣ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଆଗୋ କାର୍ତ୍ତିକ ପୁରାଣେ ଦେଖ ରହିଛି ପ୍ରମାଣ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ନନୀଲ। ଆଜ୍ଞା, ଚାରି ଥର କହି ଆସଲେନ। ହଁ। ଯେ ସେ ଜାରା ଶବର କାଏଁ ଯେ କୃଷ୍ଣଙ୍କୁ ମାରିଥିଲା? ହଏ ଗୋ। କିଏ କୃଷ୍ଣକେ ମାରଲା ଗୋ? ହେଟା ମୁଇଁ କାଏଁ ଜାନେ? କିଏ ଜାଣେ? ତ୍ରେତୟା ଯୁଗରେ ବାଲିଙ୍କର ପୁଅ ଥିଲେ ଅଙ୍ଗଦ। ହଁ। ପ୍ରଭୁ ରାମଚନ୍ଦ୍ର ମାରିଥିଲେ ବାଲିଙ୍କୁ। ହଏ। ତ ସେଇ ଅଙ୍ଗଦ ପ୍ରତିଶୋଧ ନେବି ବଏଲା। ହଁ। ତ ସେଇ ଅଙ୍ଗଦ ମୋର୍ ବାପାକେ ଯେନ୍ତା ବାଲିଙ୍କୁ ମାରିଛେ, ହଏ। ମୁଇଁ ବି ଭଗବାନଙ୍କୁ ଦିନେ ନା ଦିନେ ମାରବି, ଆଉ ମୁଇଁ ମୋର୍ ପିତୃ ଋଣର ଉଦ୍ଧାର ଛୁଟବି ବଏଲେ। ତ ସେଇ ସମୟରେ ଭଗବାନ ରାମଚନ୍ଦ୍ର ଆଶୀର୍ବାଦ କଲେ, ହଁ। ଅଙ୍ଗଦକୁ। ହଏ। ଠିକ ଅଛି, ତୁଇ ବି ମତେ ମାରବୁ। ହଁ, କିନ୍ତୁ ଇ ଜନ୍ମରେ ନୁହେଁ, ଦ୍ୱାପର ଯୁଗରେ ମୁଇଁ ହେଇଥିବି କୃଷ୍ଣ, କୃଷ୍ଣ। ତୁଇ ହେଇଥିବୁ ଜାରା ଶବର। ଜାରା ଶବର। ଆଉ ସେଇ ଜାରା ରୂପରେ, ହଁ। ତୁଇ ମତେ ଦିନେ ଶରରେ ବିଦ୍ଧ କରବୁ ଆଉ ମୋର ମୃତ୍ୟୁ ହେବା। ହଏ ଗୋ। ତ ସେଟା ପ୍ରତିଶୋଧ ନେବା ପାଇଁ ଆର ଜନ୍ମରେ ଜାରା ରୂପରେ ଜନ୍ମ ହେଲା। ହେଥିର୍ ଲାଗି ଭଗବାନର ଚିନି ଆଙ୍ଠିକେ ମାରିଦେଲା କେ ମରିଗଲା, ନାଇଁ ହେଲେ ଜଙ୍ଘ ମନକେ କାଟି ଦଉଛ ଯେ ମାନେ। ନାଇଁ ମରବା ନା, ଚିନି ଆଙ୍ଠିରେ ଭଗବାନ ମରବେ କେ? ସେଟା କଥା ଦେଇଥିଲେ ଅଙ୍ଗଦକୁ ବୋଲିକରି, ହଁ। ଜାରା ଶବର ହସ୍ତରେ ମୃତ୍ୟୁ ହେଲା। ହେଲା ଗୋ। ବୁଝି ପାରୁଛ? ହଁ, ହଁ। ଏ ସୁରୁନନୀ। ଓ!